ၸွင်ႇၶႃႈ ၼႆႉၶႃႈၼႃႈ ၶၢႆၵိၼ်ပူၵိၼ်ပႃၵွၼ်ႇၶႃႈ။ မႃးၶႂ်ႈထၢႆႇ ဢမ်ႇတၼ်းလႆႈ မေႃႈၵမ်း ဢမ်ႇတၼ်းလႆႈ ဢမ်ႇတၼ်းထၢႆႇဝႃႈ။ ၼႆႉၶႃႈၼႃႈ ဝဵၵ်ႈၵေႃႈ တီႈၸႂ်ၵေႃႈ ၼႆႉၶႃႈၼႃႈ ၼႆႉ ၶႆႇတူဝ်ၶႃႈၼေႃႈ။ ဢၼ်ၼႆႉ တီႈၵေႃႈ ၼႆႉၼႃႈ လႄႈ ငဝ်းမႆႉၼႆႉၼေႃႈ။ ဢူဝ်ႇၶေႇၼႃႈ တီႈငဝ်းမႆႉၵေႃႈ မီးၼမ်ႉလႆလူင်းၼၼ်ႉ ၶဝ်မႃးယွၵ်ႇတႄႉၵႃႈၼၼ်ႉ ဢၼ်တီႈပၢင်ဢွၵ်ႇၼၼ်ႉၼႃႈ။ မႃးၵႃႈၼၼ်ႉၵေႃႈ ၶူပ်းၵမ်ႈၼၼ်ႉ ၶဝ်တႆႈမႆႉ တႆႈႁၵ်းမႆႉၵၼ်ၼႃႈ။ ၶဝ်တၼ်းလႆႈၵမ်ႈမႃးတူၺ်းၼၼ်ႉၵေႃႈ ၼႆႉၼႃႈ။ ၵႃႈၼႆႉ တိုၵ်ႉမႃးၽၢတ်ႇဢဝ် မႃးၽၢတ်ႇဢဝ်မႆႉၼႆႉၼႃႈ ၵၼ်းလဵဝ်ၼႃႈ ၵၼ်းလဵဝ်ၼႃႈ ၵိၼ်ၼႃႈ။ ၼႆႉၶႃႈ သိုဝ်ႉမႃးလွၵ်ႈဝဵတ်းမႂ်ႇၵေႃႈ မႃးၸၢမ်းဝႆႉၵေႃႈ သႂ်ႇမိူၼ်ၵၼ်ၼႃႇ၊ သႂ်ႇတူဝ်ပေႃးၵိၼ် ၼႆႉ။ လဵဝ်ၶၢတ်ႇမူတ်းမူတ်း ဢူဝ်ႈ ၽွင်းဝႆႉ ယင်းမီးတူဝ်လဵဝ်ဝႆႉဝႃႈႁိုဝ်။ လဵဝ်ၵွႆၼိုင်ႈၶႃႈၼေႃႈ။ ပိူဝ်ႈ ၼႆႉ ယူႇတီႈၼႆႈၵေႃႈ မႆႈလႆႈ။ ၼႆႉ မၼ်းၶႂ်ႈလႆႈပဵၼ်ယူႇယၢင်ႇၼႆႉၼႃႇ။ ၼႆႉ ၶေႃႈတီႈၸႂ်ႁဝ်း မႃးၶၢင်ႈၼႆႉၼႃႇ။ ၼႆႉ ၶႃႈတေဢဝ်ဝႂ်လဵဝ်ၼႆႉ သႂ်ႇၸွမ်းၼႆႉၶႃႈ။ ၼႆႉ ၵွင်ႈ ၼႆႉၵေႃႈ တေပဵၼ်မွၵ်ႈၼႆႉၶႃႈၼႃႇ။ ယႂ်ႇယၢင်ႇၼႆႉ ဢဝ်ႁၢင်ႈၶၢတ်ႇဝႆႉၶႃႈၼႃႇ၊ ဢဝ်ယၢင်ႇၶၢတ်ႇဝႆႉ ၶႂ်ႈလႆႈသႂ်ႇၸႂ်ႉၸိူင်ႉၼႆၼႃႇ၊ ဢဝ်ႁၢင်ႈၶၢတ်ႇဝႆႉ။ ၼႆႉ တီႈသႂ်ႇၼႆႉၼႃႇ။ ၼႆႉၶႃႈ တေႃႇၼႆႉၶႃႈ ယၢဝ်းလူင်းၶႃႈ တီႈထႅင်ႈပုၼ်ႉၼိုင်ႈၼႃႇ တၢင်းၼႆႉၼႃႇ။ တေၸႂ်ႉမၼ်းၼႃႇၶႃႈ။ ၼႆႉၶႃႈ တီႈမၼ်းၼႆႉၼႃႇ ၼမ်ႉမၼ်းတဵမ်မၼ်း ၼမ်ႉမႂ်ႇမႂ်ႇၶႅမ်ႉၼႆႉၼႃႇ။ တႄႉဝႃႈ ၶွင်မၼ်းၼႃႇ ၼၼ်ႉလႄႈ။